पुलिस कहीं अंकुश लगेलानी प्रश्नवाची निश्चय सृष्टि चर्चा जहाँ हूँ गेल्ली जी बयस मात्र अठर वर्ष कि भाव हाइदर को फेरार कर पुलिस किसी विराट प्रश्नवाची सृष्टि करोष रिपोर्टर जोड़ी होती कौन सूचना रही बर्तमान असे गंग प्रेमिका रखवा आणि समा हासल हुत इ आजिकाली गोटे फॅशन हे जे काहीकिना या पूर्व देखील आपण जे जे गॅंगटर मे आरेस्ट होईल त्या कोटी जुवती लिंक बाहेरची हैदर जो तीन युवती ना बन सामना कुसीची से तीन युवती ना कोठी जो बालीघाट नु आरंभ करून टेंडर फिक्सिंग ये सबु जगा हात रोला अर्थात हैदर ए टाका देत ଯେଉଁଥିପାଇଁକି ସେମାନେ ତା ପଛରେ ପୁରା ପାଗଳ ହେଉଥିଲେ ଏବଂ କେଉଁଠୁ ଟଙ୍କା ଆଣିବା କେଉଁଠି କ୍ରିମିନାଲ୍ ଆକ୍ଟିଭିଟିସ୍ ଦ୍ୱାରା ଝିଅମାନଙ୍କ ଦ୍ୱାରା କରାଇବା ଏବଂ ଏମାନଙ୍କ ସମ୍ପୃକ୍ତିରେ କ୍ରାଇମ୍ କରିବା ଏସବୁ କାର୍ଯ୍ୟକଳାପରେ ଲିପ୍ତ ରହୁଥିଲେ ଯୁବତୀମାନେ ଏବଂ ଯେଉଁ ଯୁବତୀ ଭୋଗରାଇଙ୍କ ଭୋଗରାଇର ଯୁବତୀ କଥା କୁହାଯାଉଛି ଏବଂ ହାଇଦର ଯେତେବେଳେ ହସ୍ପିଟାଲ ବେଡ଼୍ରେ ଥିଲା ସେତେବେଳେ ଯୁବତୀ ଜଣକ ଯାଉଥିଲେ ତାଙ୍କ ସହିତ ମିଳାମିଶା କରୁଥିଲେ ଏବଂ ତାଙ୍କ ସହିତ ସମୟ ବିତାଉଥିଲେ ଏ କଥା ସୁରକ୍ଷାକର୍ମୀ ମଧ୍ୟ ଜାଣୁଥିଲେ ଏବଂ ଯେଉଁ ଅବହେଳା କଥା କୁହାଯାଉଥିଲା ଯେଉଁ ସୁରକ୍ଷାରେ ଢିଲାପଣ କଥା କୁହାଯାଉଥିଲା ଯେତେବେଳେ ଜଣେ ଯୁବତୀ ଯାଉଛନ୍ତି ତାଙ୍କ ସହିତ ସମୟ ବିତାଉଛନ୍ତି ଦେଖା କରୁଛନ୍ତି ନିହାତି ଭାବରେ ଏସବୁ କଥା ଏ କଥା ସାମ୍ନାକୁ ଆସିବା ପରେ ପୁରା ପ୍ରମାଣ ହେଉଛି ୟା ଭିତରେ ସେ ଭୋଗରାଇର ଯୁବତୀଙ୍କର ଯାହା କ୍ରାଇମ୍ ରେକର୍ଡ଼ କହୁଛି ପୋଲିସ ଏପର୍ଯ୍ୟନ୍ତ କୌଣସି ପ୍ରକାର କ୍ରାଇମ୍ ରେକର୍ଡ଼ ତାଙ୍କ ନାଁରେ କ'ଣ ଅଛି ଏ କଥା ଜାଣିପାରୁନି କିନ୍ତୁ ଫେରାର କରିବା ପଛରେ ଯୁବତୀଙ୍କର ହାତ ଅଛି ଅନ୍ୟ ଦୁଇ ଯେଉଁ ଯୁବତୀ ଅଛନ୍ତି ଏ ତିନି ଯୁବତୀଙ୍କର ନାଁରେ ଥିବା ସିମ୍ କାର୍ଡ଼କୁ ହାଇଦର ଜେଲ୍ରେ ୟୁଜ୍ କରୁଥିଲା ଏବଂ ଏମାନଙ୍କ ସହିତ କଥା ହେଉଥିଲା ଗୋଟିଏ ପରେ ଗୋଟିଏ ସିମ୍ ବଦଳାଇ ଏ ଯୁବତୀମାନଙ୍କ ସହିତ ବାର୍ତ୍ତାଳାପ କରୁଥିଲା ଏହାର এবং খবর পচার খবর সত্যসত্য রয়েছে সেতু যে এ বাবদ কেন্দ্র ঝিও লকি যে

চর কু আসা যথা কুয়া যদি বারম্বার আসুক কু তো কিভাবে ভাবে পুলিশ কিছু ডাউট কলা নাই এবং জনে অঠর বর্ষর যুবতী যদি হাইদর কু ফের করি সক্ষম হচ্ছে এবং তাঁকর প্লান রে সকসেস তো পুলিশ রারি পড়া নিয়ে বিশ্নবাচী সৃষ্টি হচ্ছে এ অধিক সূচনা পা কটগ্রাম রিপোর্টর বিশ্বজিৎ যোড়ি হয়েছেন বিশ্বজিৎ পুরা ঘটনা দেখুচ ନିଶ୍ଚୟ ଭାବରେ ଦେଖନ୍ତୁ ହାଇଦର ଗିରଫ ହେବା ପରେ ଯେତିକି ଯେତିକି ସମୟ ବିତୁଛି ସେତିକି ରୋଚକ ତଥ୍ୟ ମଧ୍ୟ ସାମ୍ନାକୁ ଆସୁଛି କିନ୍ତୁ ହାଇଦର ଗିରଫ ହେବା ପରେ ଯେଉଁ ଝିଅମାନଙ୍କୁ ଯେଉଁ ଯୁବତୀମାନଙ୍କୁ ଅଟକ ରଖିଥିଲା ପୋଲିସ ତାଙ୍କ ମଧ୍ୟରୁ ଯିଏ ଅର୍ଚ୍ଚନା ପରିଡ଼ା ରହିଛନ୍ତି ଭୋଗରାଇ ଅଞ୍ଚଳର ବା ଗେଲି ରହିଛନ୍ତି ତାଙ୍କର ବିଷୟରେ ମଧ୍ୟ ରୋଚକ ତଥ୍ୟ ବି ସାମ୍ନାକୁ ଆସୁଛି ସେ ଏସିବିରେ ହାଇଦରକୁ ଭେଟୁଥିଲେ ଏବଂ ପାଖରେ ରହୁଥିଲେ ଏବଂ ଏମିତିକି ତା ଫୋନ୍ କଲ୍ରୁ ମଧ୍ୟ ଫୋନ୍ ଯାଇଛି ଦାଦା ଭଟି ମଧ୍ୟ ମଗାଯାଇଥିବାର ସେ ସୂଚନା ଆସୁଛି ବଡ଼ କଥା ହେଉଛି ଜଣେ ଆଠ ବର୍ଷର ଯୁବତୀକୁ ହାଇଦର କିଭଳି ଚିହ୍ନିଲା ଯାହା ସୂଚନା ରହୁଛି କି ସମ୍ବଲପୁର ଜେଲ୍ରୁ ହିଁ ତା ସାଙ୍ଗେ ସେ କଣ୍ଟାକ୍ଟ ଥିଲା ହାଇଦର ଦେଖିଥିଲା ସମ୍ବଲପୁର ଜେଲ୍ରେ ଅର୍ଚ୍ଚନା ମଧ୍ୟ ସମ୍ବଲପୁର ଜେଲ୍ ଯାଇ ଭେଟ କରିଛି ତା'ପରେ ସମ୍ପର୍କ ଗଢ଼ି ଉଠିଥିଲା ଏବଂ ଯାହା ସୂଚନା ମିଳୁଛି ଯେ ରହିଛି ହାଇଦର ଧରମ ପୁଅ କୁହାଯାଉଛି ଇସ୍ତିଆ ସେ ହିଁ ତାକୁ ନେଇ ଭେଟ କରାଇଥିଲା ହାଇଦର ସେ ଭେଟ କରାଇଥିଲା ସମ୍ବଲପୁରରେ ଏବଂ

କାହିଁକି ଗ୍ୟାଙ୍ଗଷ୍ଟରକୁ ସାହାଯ୍ୟ ସାହାଯ୍ୟ ବା ସହଯୋଗ କରୁଥିଲା ଗେଲି ତା ପଛରେ କଣ କାରଣ ରହିଛି ସେ ବାବଦରେ ପୋଲିସ ବର୍ତ୍ତମାନ ସୁଦ୍ଧା କିଛି ଖୁଲାସା କରିନାହିଁ ଅପର ପକ୍ଷରେ ଲକି ଆଉ ଗୋଟେ ନା ଆସିଛି ତାଙ୍କ ସହିତ हाइदर रे किछि संपर्क रहितला कि से बाबत रे मध्य पुलिस किछि खुलासा करि पारि नै सबुठो आश्चर्य या करूची जे क्याबिन को बारंबार आसुथिले युवती माने किंतु पुलिस केमती किछि जानि पल्ला नै ना सबु जानि निरब दष्टा দেখোন যি ছা কৰ্মী ঠাই নিশ্চিতভাৱে জাতিয়ে এই ঝি ৰোচেৰে আটেণ্ডেণ্ট ভাৱে আছোঁ আৰু যাওঁ এছ চি বি ভেটুচ এই সবু কথা সুৰক্ষা কৰ্মী মানে জাতিবে কিন্তু সুৰক্ষা কৰ্মী মানে এই কথা জানেই নেকি উপস্থিত উপদস্থ পদাতিকাৰীক জনাই নেকি বা যাণ্ডিকে জানে কথা তাতে জানেই কিন্তু এফ আই আৰ দিয়া যায় আপুনি দেখি থাকে তেতিয়া লেখাই তাৰিবাৰ লোক আছোঁ ভেটিব শৰা ভে বা জই এমি সমস্তে আছিলে তাৰিবাৰ লোক কিন্তু এই যে ঝিঅমান কথা কোনো এফ আই আৰ উল্লেখ কৰা যি এম ডি মচিম যি থানাৰে এফ আই আৰ

पुलिस अंधारे बाड़ी बुलौची कि वर्तमान सुधा किचे तथ्य तो सामना को असै नहीं देखन तो निस्त आवेश स्मृति लगना युवती मानन को

ପୋଲିସ ବିଭିନ୍ନ ସମୟରେ ତାଙ୍କ ସହଯୋଗୀଙ୍କ ଘରେ ରେଡ୍ ମାରିବା ଏବଂ ତାଙ୍କ ସହଯୋଗୀମାନଙ୍କୁ ସ୍କାନର ରଖିବା ଏ ହେଉଛି ପୋଲିସର କାମ ଫର୍ଦର ଜଣେ ଜେଲ୍ ଯାଇସାରିବା ପରେ ଆଉ ଥରେ କିଭଳି ଭାବରେ କ୍ରାଇମ୍ ନହେବ ଏବଂ ଅପରାଧ ଦୁନିଆ ସେମାନଙ୍କର ସମାପ୍ତ କରାଯିବ ଏଥିପାଇଁ ପୋଲିସ ତାଙ୍କର ସହଯୋଗୀ ସମର୍ଥକମାନଙ୍କୁ ସ୍କାନରକୁ ଆଣେ ଏବଂ ଏ ପରିପ୍ରେକ୍ଷୀରେ ଏଇଆ ହିଁ ଘଟଣା ହେଇଥିଲା ଯେତେବେଳେ ହାଇଡର ଯାଉଛି ତାର ସହଯୋଗୀ ସମର୍ଥକମାନଙ୍କୁ ପୋଲିସ ଆରେଷ୍ଟ କରୁଛି ଏବଂ ସେମାନଙ୍କୁ ଏନକାଉଣ୍ଟର କରୁଛି ତ ଏ ସହଯୋଗୀ ସମର୍ଥକମାନେ ଟଙ୍କା ଆଦାୟ

ए जहाँ निम्चे कहीं रही पारे पाखे जो कहीं भेट कर पार्बे से बरियान बाहर जिससे खाई कितु पूरा नियम को उल्लंघन और समस्ते भेटुले बिरीयी आसूला खाऊ गोटे क्या चिकित्सा से अयस आराम कर सी मेडिकाल रहे. निश्चय संतोष को पाक फेरबी सतोष जो आलोचना करजित सहित आरंभ रु शेष पर्यटन जिते दिन भी एस सी ड्रन रही है दिन पर्यटन ज्वाई चर्चा दि जाऊँगा गोटे पक्षित्सा एक बाहाना अपरपक्ष बा, बिियानी खाई आरंभ कर सहित खटिकर एवं कथा को कथि बुझी से सुरक्षाकर्मी कथा कहतु डाक्तर कहतु बा पुलिस विभाग कहतु अपर पक्ष दिगला कम

অপরাধী মান পাখু ফৌজ যা ইয়ে হোটি ছোটিয়া ঘটনা এবং বিভিন্ন সময়ের একথা প্রমাণ হয়েছে টিটো হাইদর ভিড় গ্যাংস্টার যেতবে জেল ভিতরে বিভিন্ন ব্যবসায়ী সমেত বিভিন্ন টেণ্ডর ফিক্সিং সে মু পুরাইবা ঘটনা হচ্ছে নীতিদিনিয়া ঘটনা বিভিন্ন সময়ের গভর্ণমেন্ট প্রোজেক্টে জোর জবরদস্ত টেণ্ডর ফিক্সিং করা এবং গোটিয়ে নির্দিষ্ট ব্যক্তিকে টেন্ডর দেওয়াপি ধমকাইবা এবং যদি কি টেন্ডর নেওয়াপর চেষ্টা করছে তার পরিবার লক্ষ অপহরণ করা ইয়ে হোক টিটো হাইদর এ গ্যাং নীতিদিনিয়া কাম এবং এ তথা সেই জাগিপার্থ আপনার চিন্তা করবে যে নিহত ভাবে জেল ভিতরে জন অপরাধী পাখে খবর পৌঁছুক কমিটি দুই কোটি রু পাঁচ কোটি পর্যন্ত এই জায়গায় হোক এবং এই ব্যবসায়ী নেছি ই ধমকিয়া পড়ি কিংবা এই কন্ট্রাক্টর নেছি ই ধমকিয়া পড়ব নিহত ভাবে তাখে খবর পৌঁছুছি এবং সে ফোন যোগে পুরা প্রত্যেক দিন যোগাযোগে রয়েছেন এবং শাসন ক্ষমতার থাকা ব্যক্তি মানে টিটো হাইদর সহযোগ দ্বারা কাম হাসল ই গোটেই ঘটনা নহয় বৰ বড়ো কণ্ট্ৰাকৰ বড় বড়ো ব্যৱসায়ী টিট হাইদৰ ভাংকুজ হাতক নেওচোন পক্ষ পৰি অপৰ পক্ষু সবুবলৈ ধমকেই বা ডৰৈ বা এটা টেণ্ডৰ তাৰ নিজ আ নেবা বালঘাটোৱে লিজ হাত এমি অনেক অপৰাধিক কাৰ্যকালে সামিল ৰহি কিন্তু সবুঠু আশ্চৰ্যৰ কথা হ'ল জেলৰ যেতিয়া এই জান্তে ডিজি যে এই জান্ৎান বিভিন্ন জেলে মাৰে গাঞ্জা ঠু আৰ কৰি ড্ৰগ্ছ মোবাইল পেন ড্ৰাইভ এমি অনেক জিছ সামনা আছে তেতিয়াহ'লে জেল বিভাগৰ পাৰিবা পঢ়িব সামনা আছে কিন্তু হাইদৰ ঘটনাৰে এয়া হৈ যে হাইদৰ পাখা পাখি তিনি মাছ তলু পূৰা প্ৰি প্লানিং কৰিছিল কিভাৱে খচিব এতিপাই সেই পূৰা ব্লুপ্ৰিণ্ট প্ৰস্তুত কৰি বুৰ্ মেডিকাটো আৰম্ভ কৰি সম্বলপুৰ জেল পৰ্যন্তি এছ চি পি হস্পিটেল পৰ্যন্ত এ পূৰা ৰেকৰ্ডৰে পূৰা নেটৱৰ্কে সমস্তে হাইদৰ কোনো সহযোগ কৰিছিল যি সুৰক্ষা কৰ্মী ছিলম্বিত হৈছিল এনে মহৰা মাত্ৰ যেতিয়া জেল্ৰু আৰম্ভ কৰি এছ চি পি মেডিকাল পৰ্যন্ত গোটেই গ্যংষ্টাৰ এতিয়া ভাল